ཇུ་ལེ་ཞུས་ཏེ་ན་ཡང་ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ང་ཏང་སྟོན་པ་ཐུགས་རྗེ་ཅན་ནི་མཛད་རྣམ་ཞུན་སྐྱོད་དེན། ཨིན་ནའང་ཏེ་ནེ་ད་ཡང་ཉི་མ་གཉིས་ཞུ་ལོང་ཅིག་མ་འོངས། ད་དེ་རིང་ཡང་ཏེ་ནེ་སྟོན་པ་ཐུབ་པའི་དབང་པོའི་ཏེ་ནེ་མཛད་རྣམ་མའི་ནང་ནེ་ད་ཏེ་ནེ་རབ་ཏུ་བྱུང་བའི་བཙུན་མོའི་འཁོར་དུ་དགྱེས་པར་རོལ་བའི་མཛད་པ་ཐོན་ཏེ་ད་རབ་ཏུ་བྱུང་བའི་མཛད་པ་ནོག་ཧ་ལ་ལེ། ད་རབ་ཏུ་བྱུང་བའི་མཛད་པའང་ཏེ་ནེ་འཁོར་བའི་བྱ་བར་སྙིང་པོར་མེད་གཟིགས་ན་མོལ་ཏེ། ཏེ་ནེ་ཁྱིམ་སྤང་ང་མཛད་དེ་རྒྱལ་པོའི་མཁར་དང་འོ་ད་བདེན་པའི་ཏེ་ནེ་འཁོར་ཚང་མ་ཕང་ང་མཛད་དེ། ཏེ་ནེ་ད་རབ་ཏུ་བྱུང་ཞུ་ན་ད་བདེན་པའི་ཏེ་ནེ་དགེ་སློང་མཛད་ད་ལ་ཕེབས་ས་མཛད་ཀག་ད་ཏེ་བོ་ནོག་ཧ་ལ། འོ་ད་ཏེ་བོ་ཏེ་ནེ་ཀ་ཟུག་ཤིག་ཨིན་ཀྱག་ཟེར་ན་འོ་ད་རྒྱལ་སྲས་ད་གཞོན་ནུ་དོན་གྲུབ་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་ཏེ་ནེ་ང་ཏང་སྐྱེད་མོས་ཚལ་ལི་ནང་གཟིགས་ས་ཕེབས་སིན་ཅིག་ནང་། ད་འི་བོ་ཡང་འི་ཟུག་ག་ཞུ་ན་ཏེ་ནེ་དག་ས་ང་ཏང་ཆོས་ཀྱི་འཁོར་ལོ་ལེགས་པར་གཏན་ལ་ཕབ་པ་ཐེག་པ་ཆེན་པོའི་ཚུལ་འོང་གེས་ཞུས་པ་ཞུ་ཁན་པའི་ནང་མ་ནེ་ཡང་གཟབ་གཟབ་ཡོད་དེ་ནོག། ད་ཏེ་བོ་ཏེ་ནེ་མ་ང་ཏང་ཅི་ག་སྐྱོད་ཅེས་འདུག། མ་ནེ་དུས་ཚོད་མང་པོ་ཞིག་འགོར་ཅེས་དང་ཏེ་ནེ་མ་ནེ་པད་གཟབ་གཟབ་དང་མ་ནེ་ཁོ་རང་ཏེ་ནེ་སྟོན་པའི་མཛད་པ་མ་རྒྱས་པ་ཞིག་ནོག། ད་ཡུལ་ང་ཏང་བསྡུས་བསྡུས་ཙོགས་ཤིག་ཏེ་ནེ་སན་ཁན་ལྷན་རྒྱས་ལ་ཏེ་ནེ་བསྡུས་བསྡུས་ཙོགས་ཤིག་ཞུ་ན་འོ་ན་ཏེ་ནེ་ང་ཏང་ད་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་ཏེ་ནེ་སྐྱེད་མོས་ཚལ་ལི་ཏེ་ནེ་ང་ཏང་ཤར་རི་སྒོར་ཕེབས་ཏེ་ཧ་ལ་ཏེ་ནེ་ཕེབས་སི་དུས་ལ་འོ་ད་ཏེ་ནེ་དག་ས་ང་ཏང་ཅི་ཞུ་རུག་ཟེར་ན་འོ་ད་དག་ས་གནས་གཙང་མའི་ལྷ་གུན་ནི་ཏེ་ནེ་སྤྲུལ་པའི་ད་ཏེ་ཟུག་ག་ཞུ་ན་སྤྲུལ་པའི་ཏེ་ནེ་ང་ཏང་རྒད་པོ་ཞིག་གི་པ་རྒས་པའི་སྡུག་བསྔལ་ལས་ཏེ་ནེ་ཉེན་ཁན་ཞིག་ཏེ་སྤྲུལ་ད་འི་ཟུག་ག་ཞུ་ཅེས་ལ་ང་ཏང་ད་ཏེ་བདེན་པའི་ཏེ་ཁོང་ལ་གཟིགས་ཤེས་པོ་ཁོ་རང་ང་ཏང་འི་ཟུག་ག་ཟེར་ན་སྤྲུལ་པའི་རྒན་པོ་མོལ་ཏེ་ད་སྤྲུལ་ཏེ་ཨིན་ནོག་མོལ་འདུག་ག། ད་ཏེ་ང་ཏང་ད་འི་ཞུ་དགོས་མེད་ཁན་ཅིག་སྤྲུལ་ཏེ་ཨིན་ན་ད་སྤྲིན་ནག་མའི་ནང་ཏེ་ནེ་གཞོན་ནུ་དོན་གྲུབ་པོ་ད་སྔན་མ་ནེ་ཏེ་ནེ་སྐལ་ཆེན་གྲངས་མེད་གསུམ་གྱི་སྔ་རོལ་དུ་ཏེ་ནེ་ཁོ་ཏང་ཚོགས་བསགས་ཏེ་སྒྲིབ་པ་ཚང་མ་སྦྱང་ང་མཛད་དེ་མངོན་པར་རྫོགས་པ་སངས་རྒྱས་ཚར་ཏེ་ནོག་པ། ཨིན་ན་ཡང་འཛམ་བུ་གླིང་ང་ང་ཏང་ཏེ་ནེ་སེམས་ཅན་ཚང་མ་ཏེ་དང་ཏེ་ནང་ན་ཏེ་ལྷ་དང་མི་གཉིས་ཀ་ད་ཏེ་ནེ་བདེན་པའི་ད་ང་ཏང་ཏེ་ནེ་སྐྱེ་བ་ཧ་ལ་ཏེ་ནེ་ང་ཏང་ཏེ་སྟིང་ནེ་ཏེ་ནེ་བཙུན་མོའི་འཁོར་དུ་དགྱེས་པར་རོལ་བའི་མཛད་པ་ད་ཏེ་མཛད་པ་སྟན་ན་མཛད་ཅེས་མ་གཏོགས་འི་ཟུག་ག་ཞུ་ན་ཁོ་མཛད་པ་ཁོ་རང་རང་བཞིན་ནི་ཏེ་ནེ་ཁོ་སངས་རྒྱས་ཀྱི་གོ་འཕང་ང་ཕེབས་ཚར་ཁན་ཨིན་པ་སང་ཏེ་ཟུག་ཤིག་ཅང་མེད་ཀྱག། ང་ཏང་ཐེག་པ་ཆེན་པོའི་ཨིན་ན་ང་ཏང་འི་འཁོར་བའི་སེམས་ཅན་ཚང་མ་ལ་ཏེ་ནེ་ང་ཏང་ད་ཚུལ་སྟན་ན་མཛད་ཅེས་སི་དཔེ་ཏེ་ནང་བཞིན་ཅིག་ཡ་ཕེབས་ཀྱག་ཞུ་བ་ནོག། འོ་ད་སྤྲིན་ནག་མའི་ནང་ཏེ་ནེ་མ་ནེ་རྒད་པོ་ཧ་ལ་ལེ་ཏེ་ནེ་རྒ་བའི་སྡུག་བསྔལ་གྱི་པ་ཏེ་ནེ་མི་ཞིག་གཟིགས་ཀྱག། མ་མི་རྒད་པོ་ཞིག་གཟིགས་ཀྱག། འོ་ད་ཏེ་ན་ནང་བཞིན་ཅིག་ཏེ་ནེ་ལག་པའི་ནང་བེར་ཀ་ཞིག་ཁུར་ར་མཛད་དེ་ཏེ་ནེ་འགྲུལ་མ་ཉན་ན་ཏེ་ཙོགས་སེ་ཏེ་ནེ་རྣམ་འགྱུར་ཅིག་ཏེ་ནེ་གཞོན་ནུ་དོན་གྲུབ་པ་གཟིགས་ཀྱག། ཏེ་ན་ཙོགས་ལ་ཏེ་ནེ་ལྷོའི་སྒོ་ནེ་ཕེབས་ས་ཅིག་ནང་ཏེ་ནེ་ནད་པ་ཧ་ལ་ལེ་ཏེ་ནེ་པ་ད་ཟུར་མོ་ཡོང་ཁན་ཅིག་མ་ནེ་ཁོ་རང་ཨ་ར་ར་ཨ་མ་མོ་ཟེར་ཀུ་ཅོ་སལ་ཁན་ཅིག་ནད་པ་ཞིག་ཧ་ལ་ལེ། ཏེ་ནེ་ནུབ་ནེ་ང་ཏང་སྒོ་ནེ་གཟིགས་ས་ཅིག་ནང་ཏེ་ནེ་ཤི་བ། ཏེ་ནེ་འོ་ད་མི་བཞི་ཞིག་ཏེ་ནེ་མི་བཞི་གི་རོ་ཁུར་ཏེ་ཁྱེར་ར་གཟིགས་ཀྱག། ཏེ་ནེ་བྱང་སྒོ་ནེ་ཏེ་ནེ་དགེ་སློང་ཞིག་གཟིགས་ཀྱག། འོ་ད་ཏེ་བོའི་རྐྱེན་བྱས་ཏེ་ཏེ་ནེ་འཁོར་བའི་སྡུག་བསྔལ་ལི་རང་བཞིན་ལ་ཞེན་པ་པ་གཏིང་ནེ་ལོག་སྟེ་ཏེ་ནེ་རྒྱལ་སྲིད་ཀུན་ཏེ་ནེ་ང་ཏང་ད་འི་ཟུག་ག་ཞུ་ན་དུག་སྦྲུལ་ལི་ཚང་ས་ལ་དུག་སྦྲུལ་ལི་ཚང་ཟེར་ན་ང་ཏང་པ་ཏེ་ནེ་དུག་ཅན་ནི་རུལ་ལི་ཚང་ཟེར་ན་ང་ཏང་ཆ་ལ་མ་ནེ་ཐད་ད་མ་ནོག་པ། མ་ཆ་ངི་ནང་འགྲོ་བ་མ་ནོག་པ། མ་ནེ་ཆ་ན་ཏེ་ནེ་ཏེ་བོ་ན་ང་ཏང་ཅི་ཡོང་ཅེ་ནོག་སྡུག་བསྔལ་ཡོང་ཅེ་ནོག། ས་ཅེ་ནོག། ཁོའི་དུག་བཏང་ཅེ་ནོག། ཏེ་ནང་བཞིན་ཅིག་ཐམས་ཅད་ནོག། འོ་ཏེ་ནང་བཞིན་ཅིག་ཕང་ང་མཛད་དེ། ཏེ་ནེ་དགུང་ལོ་ཏེ་ནེ་29་བཞུགས་ཏེ་ད་29་ཕེབས་ས་ཅིག་ནང་ཏེ་ནེ་ང་ཏང་ད་ཏེ་ནེ་ས་ཕོ་བྱི་བའི་ལོ་ཏེ་ནེ་སྟོན་ནི་གཟའ་ཧ་ལ་ཏེ་ནེ་ཡར་ཚེས་ལ་ཟེར་ཏེ་ཏེ་ནེ་ཡར་དང་མར་ཟེར་ན་ཏེ་ང་ཏང་15་ནེ་གྱེན་ལ་ཡར་ཚེས་ཚེ་ཏེ་ནེ་ཐོ་རངས་ལ་ཏེ་ནེ་སྐར་མ་ཀ་ཟུག་ཞིག་ཤར་ཏེ་ཀྱག་ཟེར་ན་སྐར་མ་རྒྱལ་ཞུ་ཁན་པའི་ནང་ང་ཏེ་ནེ་ད་ཕོ་བྲང་ངི་ཏེ་ནེ་པ་སྟེང་ཡ་ཕེབས་ཏེ་ཏེ་ནེ་ཕྱོགས་བཅུའི་རྒྱལ་བ་རྣམས་ལ་ཕྱག་འཚལ་ཏེ་ཏེ་ནེ་མ་ནེ་ཏེ་ནེ་སྙིགས་དུས་སི་ཏེ་ནེ་ཨི་མ་ནེ་ཁོ་རང་འཁོར་བ་ཐོག་མ་མེད་པ་ནེ་ཏེ་ནེ་འགྲོ་བའི་དོན་དག་ཀུན་འོ་ཏེ་ནེ་འགྲོ་བའི་དོན་དག་གི་ཕི་ཡ་ཏེ་ནེ་སངས་རྒྱ་བའི་སངས་རྒྱས་ཤེས་སི་ཏེ་ནེ་ཐུགས་སྨོན་མཛད་དེ་ ཏེ་ནེ་པ་དག་ས་ང་ཏང་ནམ་མཁའི་དབྱིངས་ལ་ཏེ་ནེ་བདེན་པ་ད་བྱང་ཆུབ་སེམས་དཔའ་དང་ཚངས་པ་དང་བརྒྱ་བྱིན་ཏེ་ནེ་དཀར་ཕྱོགས་སི་ལྷ་རྣམས་དང་ཏེ་ན་ཙོགས་ལ་ང་ཏང་དྲི་ཟ་སོགས་སི་ཏེ་ནེ་མཆོད་རྫས་སྣ་ཚོགས་ཕྱག་ན་བསྣམས་ཏེ་ཏེ་ནེ་ཏེ་ནང་བཞིན་ཅིག་ཏེ་ནེ་ཕྱག་ན་རྡོ་རྗེ་དང་ཏེ་ནེ་རྒྱལ་པོ་ཆེན་པོ་རྣམ་ཐོས་སྲས་ཀྱི་ཏེ་ནེ་ཏེ་ཙོགས་ལ་ཏེ་ནེ་མ་ནེ་ད་མ་མང་པོ་ཞིག་ཧ་ལ་ལེ། ཏེ་ནེ་མ་ནེ་ཕོ་བྲང་ངི་སྟེང་ང་པ་ཏེ་ནེ་ནམ་མཁའ་ཕེབས་ས་མཛད་དེ་ཏེ་ནེ་ཁོང་ཚང་མས་ཏེ་ནེ་པ་ཅི་ག་མཛད་དེ་ད་བསུ་བ་དང་མཉམ་པོ་ཏེ་ནེ་ང་ཏང་ད་དག་ས་ཆིབས་ས་ལ་ལེ་ཆིབས་རྟ་ཏེ་ནེ་ང་ཏང་ངག་ལྡན་གྱི་བཀོན་པ་ཏེ་ནེ་བདེན་པའི་ཏེ་ཀ་ཞོན་ན་མཛད་དེ་ཏེ་ནེ་ལྡེམ་གྱི་ད་ཞུ་ཅེས་ལ་ཏེ་ཞུ་རུ་བ་ཏེ་ནེ་མ་ནེ་ལྷ་ཚང་མས་ཏེ་ནེ་པ་ཐེམ་སྐས་བཙུགས་ག་མཛད་དེ་ཏེ་ནེ་ཏེ་ཀ་ནེ་མ་ནེ་རྒྱལ་སྲས་གཞོན་ནུ་དོན་གྲུབ་ཏེ་ད་མཁར་ལ་མ་ནེ་ད་ཏེ་བོ་ནོག་པ་ལེ། ང་ལ་ཏེ་ནེ་གཞོན་ནུ་དོན་གྲུབ་པ་འོ་ན་རྒྱལ་པོ་ཏེ་ནེ་ད་མཁར་རི་ཏེ་ནེ་ཕྱོགས་བཞི་ཡ་ཏེ་ནེ་ད་སྐོར་ཡང་ཙོགས་ལ་ཕེབས་ཤིན་ཞུ་ཡ་ཅིག་ནང་འོ་ད་ཏེ་ནེ་རྒྱལ་པོའི་ལྟོས་མཛད་ཀྱག་པ། མ་ན་ཁོ་རང་མཁར་རི་མ་ནེ་ཕྱོགས་ཚང་མ་ལ་ཏེ་ནེ་མི་མང་ཚང་མ་ལ་བཀའ་རྒྱ་སལ་ཀྱག་ཞུ་རུ་བ། འོ་ད་སུ་ཞིག་ཏེ་ནེ་མི་རྒད་པོ་དང་ཏེ་ནེ་ཟོ་མོ་ཡོང་མཁན་དང་ཏེ་ནེ་བདེན་པའི་ད་ནད་པ་ཏེ་ནེ་ནད་པ་ཙོགས་དང་ཏེ་ཟུག་མ་ནེ་མཐོང་མི་དགོས་མོལ་ཏེ་ཏེ་ནེ་རྒྱལ་པོའི་ཅི་ག་མཛད་ཀྱག་པ་ཅེ་རྒྱལ་པོ་ཏེ་ཐུགས་རྒྱུས་ཡོད་ཀྱག། ཁོང་ཏེ་ནེ་བདེན་པ་ད་ང་ལ་དྲང་སྲོང་ཅིག་གི་ཅི་ཆོག་ཁོང་ནེ་ཏེ་ནེ་ལུང་བསྟན་སལ་མཁན་ནང་བཞིན་ཏེ་ནེ་ཁོང་ཁྱིམ་ན་ཁྱིམ་མེད་པར་རབ་ཏུ་བྱུང་མོལ་ཏེ་ད་ཏེ་ཁྱིམ་ཕང་མཛད་ཅེས་སི་ཏེ་འཇིགས་རི་ཙོགས་ཕེབས་ཏེ་ཏེ་ནེ་བདེན་པ་ཁོང་ཤར་ཕྱོགས་ནུབ་ཕྱོགས་ཨིན་ན་ཡང་ཏེ་ནེ་ཁོང་དག་ས་ང་ཏང་འདུན་པ་ཨིན་ནོག་པ་ལེ། འདུན་པ་ད་ཞབས་ཕྱི་ཨིན་ནོག་པ། ཏེ་ནེ་དག་ས་ང་ཏང་འདུན་པ་ང་ཏང་ཏེ་ནེ་ཤིང་རྟ་ཙོགས་སི་ཀ་ཏེ་ནེ་དང་པོ་ཤར་གྱི་སྒོ་ནེ་ཕེབས་ས་ཅིག་ན་མི་རྒད་པོ་ཞིག་ཕྱག་ག་པ་ད་ལག་པ་བེར་ཀ་ཁུར་ཏེ་པ་ཡོད་ད་ཅིག་ན་ཏེ་ནེ་གཞོན་ནུ་དོན་གྲུབ་པའི་ལྟོས་སོང་ཀྱག་པ། འི་ཡུལ་ཅི་ནོག་ཟེར་ན་འོ་ད་ཡུལ་ནི་ཏེ་ནེ་པ་ད་ག་ཤིན་ད་ང་ཏང་ང་ལ་ནི་ང་ཏང་དག་ས་ཆུང་ཏེ་ནེ་དར་ལ་བབ་དར་རེ་བིས་ཏེ་ནེ་ཏེ་ནེ་ཁོང་ད་གས་ཏེ་ཏེ་ནེ་པ་གཟུགས་པོའི་མ་ཁྱུད་ཏེ་ནེ་དབང་པོ་ཚང་མ་ནི་ཉམས་མིག་ནི་མ་མཐོང་། འོ་ད་ཏེ་བོའི་ཏེ་ནེ་སྡུག་བསྔལ་རྒ་བའི་སྡུག་བསྔལ་མྱོང་པའི་མི་ཞིག་ཨིན་ནོག་ཞུས་པ་སང་ད་གཞོན་ནུ་ལྟོས་སོང་འི་ཚང་མ་ང་ཏང་ཡོང་ཅེས་ནོག་ཨ་མོལ་ལ་ཅིག་ན་ང་ཏང་སང་ནི་མ་ནེ་འི་འཁོར་བའི་ནང་ཡོད་མཁན་ནི་སེམས་ཅན་ཅིག་ཅིག་ཡང་ཡོད་པུ་ད་མ་ནོག་མོལ་ལ་ཅིག། ཏེ་ནེ་ཏེ་ཀ་ནེ་ཏེ་ན་ནང་བཞིན་ཏེ་ནེ་དག་ས་ང་ད་རིང་ངི་ཞུ་ཡ་ཅོ་ལ། ཏེ་ནེ་ང་ཏང་ལྷོ་སྒོ་ནེ་ཏེ་ནེ་ངི་ཟུར་མོ་ཡོང་མཁན་ཅིག་གཟིགས་ཀྱག། ཡང་འདུན་པ་ཏེ་ན་ཙོགས་ལ་བཀའ་འདྲི་ཞུས་ཀྱག། ཡང་མཁར་ལ་ལོག་སྟེ་ཕེབས་ཀྱག། ཏེ་ནེ་ནུབ་སྒོ་ནེ་ཏེ་ནེ་ང་ཏང་མི་བཞི་ཏེ་ནེ་ཤི་བ་ཞིག་གཟིགས་ཀྱག། ཏེ་ནེ་བྱང་སྒོ་ནེ་ཏེ་ནེ་དགེ་སློང་ཅིག་གཟིགས་ས་ཅིག་ན་འོ་ཏེ་དགེ་སློང་ཏེ་ནེ་མ་ནེ་ཚུལ་ཁྲིམས་ལྡན་པ་ཏེ་ནེ་ང་ཏང་ཆོས་གོས་བསྣམས་ཏེ་ཕྱག་ག་ལྷུང་བཟེད་བསྣམས་མཁན་ཅིག་ཏེ་ནེ་པ་ད་གཟིགས་ས་ཅིག་ན་འོ་ད་ཏེ་ནེ་བདེན་པའི་ད་ཡུལ་ནི་ཁོང་ནི་ཏེ་ནེ་ཁྱིམ་ན་ཁྱིམ་མེད་པར་རབ་ཏུ་བྱུང་བའི་དགེ་སློང་ཅིག་ཨིན་ནོག། ད་ཏེ་ཚང་མའང་ང་ཏང་ཐེག་པ་ཆེན་པོའི་ལུགས་སྲོལ་ཏེ་ནེ་ང་ཏང་རྫུ་འཕྲུལ་ཙོགས་སེ་ཏེ་ཟུག་ག་ཨིན་ནོག་ཞུ་ཅེས་མ་གཏོགས་ཁོ་ཏེ་ནེ་རང་བཞིན་གྱི་ཏེ་ཟུག་ཞིག་ག་མ་གཟིགས་ཀྱག་ཞུ་ཀ་ནང་ཏེ་ཟུག་ད་ཡོད་དེ་ནོག། ད་ཡུལ་ང་ཏང་ཏེ་ཟུག་མང་པོ་ཞིག་ཏེ་ནེ་འཕྲོས་མི་དགོས་ས་ལ་ལེ་མ་འཕྲོས་ས་ད་ཅི་ཡོད་ཀྱག་ཟེར་ན་འོ་ད་ཏེ་ནེ་བདེན་པའི་ཏེ་ནེ་ཏེ་ཀ་ནེ་ད་གཞོན་ནུ་ཏེ་ནེ་ཐག་ཁོང་རང་ནང་ཁོང་རང་པ་ཐག་ཆད་ད་ད་ཁྱིམ་མ་འདུག་ན་ནི་ཁྱིམ་ནི་ཏེ་ནེ་ཉེས་པ་བརྒྱ་སྐྱེ་ཅེས་ཧ་ལ་ཉེས་པ་བརྒྱ་ཏེ་ནེ་སྐྱེ་ཅེས་སི་རྒྱུ་ནོག། ད་ཏེ་ཚང་མ་ཕངས་ཏེ་ཕེབས་ཟིན་བསམ་ཐུགས་ལ་དགོངས་ཏེ་འོ་ད་ཏེ་ནེ་ད་རེ་ང་ཏང་རྟ་མེད་ད་ལེ་རྟ་མཆོག་ང་ཏང་ངག་ལྡན་ཏེ་ནེ་ཁོང་ལ་ཆིབས་ཏེ་ནེ་བདེན་པ་ད་ཏེ་ནེ་ད་རེ་ང་ཏང་ཅི་ཞུ་ཀྱག་ཟེར་ན་འོ་ད་ལྷ་རྣམས་ཀྱི་ཏེ་ནེ་བདེན་པའི་ཕོ་བྲང་ང་པ་ད་མི་སྲུང་མཁན་ནི་ཏེ་ནེ་སྒོ་སྲུང་པ་དང་ད་མ་ན་མང་པོ་ཞིག་ད་གཞོན་ནུ་ཏེ་ཀ་ནེ་ཕེབས་ས་ནོག་བསམ་པའི་འཇིགས་རི་ཡོད་པ་ཏེ་ཚོ་སྲུང་མཁན་བོ་ར་མཛད་ཀྱག་པ་ཨིན་ན་ཡང་ཏེ་ནེ་བདེན་པའི་ད་བརྒྱ་བྱིན་ནི་ཏེ་ནེ་བཀྲ་ཤིས་ལྷའི་རྒྱལ་པོ་ཚངས་པ་དང་བརྒྱ་བྱིན་ཡོད་ཀྱག་པ། བརྒྱ་བྱིན་ནི་ཏེ་ནེ་བཀྲ་ཤིས་པའི་སྒོ་ཕྱེ་མཛད་དེ་འོ་ད་ཚངས་པའི་ཏེ་ནེ་པ་ཡར་ནེ་ཏེ་ནེ་འདོད་ལྷ་རྣམས་ཀྱི་ཡོན་ནེ་བརྟེན་ཏེ་ཏེ་ནེ་ཚངས་པ་ཧ་ལ་ལེ་ད་ཚངས་པ་དང་བརྒྱ་བྱིན་ནི་མདུན་ནེ་ཏེ་ཟུག་ག་དྲངས་ཏེ་ཏེ་ནེ་འཇིག་རྟེན་སྐྱོང་བ་བཞི་ཏེ་ནེ་པ་ཆིབས་པོ་མ་ནེ་སྟག་སྟེ་ཁྱེར་ར་མཛད་པིན་མོལ་འདུག་པ། མ་ནེ་གནམ་ནེ་སྟག་ས་ཀྱི་ཏེ་ནེ་ཅི་མགྱོགས་མྱུར་མགྱོགས་སེ་ཕེབས་ཏེ་ཏེ་ནེ་ང་ཏང་ཤཱཀྱའི་ཡུལ་དང་ཏེ་ནེ་ཀེའུ་ཏའི་ཡུལ་ཞུ་ས་དང་ཏེ་ནེ་གྱད་ཀྱི་ཡུལ་ཏེ་ཚང་མ་ནེ་ཕེབས་ཏེ་ཕེབས་ཏེ་ཕེབས་ཏེ་ཏེ་ནེ་ང་ཏང་མཇུག་མའི་ཀ་ཏེ་ནེ་ང་ཏང་མེ་ནོ་ཡའི་ཡུལ་གྱི་ཏེ་ནེ་གྲོང་ཁྱེར་ཞུ་སའི་ཏེ་ནེ་གྲོང་རྡལ་ཀའོ་ཏེ་ནེ་དཔག་ཚད་མ་ནེ་དྲུག་གི་ཏེ་ནེ་ཉེ་འདབས་ནེ་ཏེ་ནེ་ཆུ་ཀླུང་ང་ཏང་གཙང་པོ་ཡོད་ཀྱག་པ། གཙང་པོ་ཡིད་འོང་མ་བདེ་མོ་གཙང་པོ་ཡིད་འོང་བ་ཞིག་དང་ལྡན་ཏེ་ཏེ་འགྲམ་ནེ་ཕེབས་ཏེ་ཕེབས་ཏེ་ཕེབས་ཏེ་ ཏེ་ནེ་ང་ཏང་ནམ་ལངས་པ་དང་ཏེ་ནེ་ཕོ་བྲང་ནེ་ཏེ་ནེ་ང་ཏང་ད་རེ་ད་ཀ་པལ་ཝསྟུ་ནོག་པ་ལེ། ཕོ་བྲང་ནེ་ཏེ་ནེ་ང་ཏང་མེ་ནོ་ཡ་ཡི་ཡུལ་ཟེར་སའི་བར་ལ་ཏེ་ནེ་དཔག་ཚད་6་ཡོད་ཀྱག། ཏེ་ཡུལ་ལི་ཏེ་ནེ་ཆུ་ཀླུང་ཡིད་དུ་འོང་བའི་བར་ལ་ཏེ་ནེ་དཔག་ཚད་6་ཅེས། ཏེ་ཟུག་ག་ཏེ་ནེ་ཕེབས་ཏེ་ཏེ་ནེ་ཏེ་ཟེར་ཕེབས་སའི་དུས་ལ་ཏེ་ནེ་ང་ཏང་ད་ནམ་ལངས་ཙོགས་ད་མཚན་ལ་ཕེབས་ཀྱག་པ་ཏེ་ནམ་ལངས་ས་ཙོགས་ཏེ་ནེ་ནམ་ལངས་ཀྱག་མོལ་ཏེ་ད་ཨི་བོའི་ནང་ཤད་ཡང་གསུང་ཚུལ་མི་འདྲ་བ་ཁ་ཅིག་འདུག། ད་གང་ཡིན་ནང་ད་ཅི་ནང་མེད་ན་ཏེ་རུ་ཕེབས་ཏེ་ཏེ་ནེ་ཁོང་ད་རེ་མེ་ནོ་ཡ་ཡི་ཡུལ་དུ་ཕེབས་ཏེ་ཏེ་རུ་ཏེ་ནེ་སྔོན་བྱོན་ད་ང་ལ་སངས་རྒྱས་གསུམ་ཕེབས་ཚར་ཀྱག་པ་ལེ། སངས་རྒྱས་འཁོར་བ་འཇིག་གསེར་ཐུབ་འོད་སྲུང་ཁོང་ནེ་ཏེ་ནེ་གཙུག་ཕུད་ད་སྐྲ་བྲེག་ག་མཛད་ཀྱག་པ། འོ་ད་གཙུག་ཕུད་བྲེགས་པའི་ཏེ་ནེ་མཆོད་རྟེན་རྣམ་དག་གསུམ་ཞུས་ཏེ་ཧ་ལ་ལེ། ཏེ་བཞུགས་ཏེ་ཀ་ཡོད་ཀྱག་པ། འོ་ཏེ་མདུན་དུ་ཏེ་ནེ་རྒྱལ་སྲས་གཞོན་ནུ་དོན་གྲུབ་ཁོང་རང་དབུ་སྐྲ་རང་གིས་བྲེགས་ཏེ་ཏེ་ནེ་ནམ་མཁའ་པད་འཕང་ང་མཛད་ད་ཅི་ན་ཏེ་ནེ་ལྷའི་དབང་པོ་བརྒྱ་བྱིན་ནི་ཏེ་ནེ་ནམ་མཁའ་ནེ་ལངས་ཏེ་ཏེ་ནེ་སུམ་ཅུ་རྩ་གསུམ་མི་ཡུལ་དུ་ཏེ་ནེ་གདན་ཞུས་ཏེ་གཞོན་ནུ་དོན་གྲུབ་པའི་དབུ་སྐྲ་ཞུས་ཏེ་ཁྱེར་པིན་མོལ་འདུག་པ། ཏེ་ནེ་ལྷ་རྣམས་ཀྱི་མཆོད་པའི་རྟེན་བཅོས་ཏེ་ཏེ་ནེ་ལོ་རེ་བཞིན་ཏེ་ནེ་གཙུག་ཕུད་དུས་སྟོན་མཛད་དེ་ཏེ་ནེ་ལྷ་ཡུལ་ལ་ཏེ་ཟུག་དག་ས་ང་ཏང་མཛད་སྲོལ་རྩི་སྲོལ་ཡོད་ཀྱག་ཞུ་བ་རོ། ཏེ་ན་ཙོགས་ལ་ཏེ་ནེ་བཅོམ་ལྡན་འདས་རབ་ཏུ་བྱུང་བ་ན་ཏེ་ནེ་བརྒྱ་བྱིན་གྱིས་ཏེ་ནེ་ངུར་སྨྲིག་ད་ངུར་སྨྲིག་ཟེར་ན་དག་ས་དགེ་སློང་གི་ནི་ཆོས་གོས་སི་ན་བཟའ་སེར་པོ་ཡོང་མི་རོ་ལེ། ད་ང་ཏང་ངུར་སྨྲིག་ཏེ་ནེ་ང་ཏང་དག་ས་གུར་ཀུམ་དམར་སེར་འདྲེས་མཁན་ནང་བཞིན་ཙོགས་སེ་ཏེ་ནེ་ངུར་སྨྲིག་གི་ཏེ་ནེ་གོས་བཟང་པོ་ཕུལ་ཏེ་ཏེ་ནེ་རྒྱལ་སྲས་སི་ཏེ་ནེ་ཀ་ཤི་ཀའི་ན་བཟའ་ཟེར་ཏེ་ད་ནི་ཏེ་ན་བཟའ་དང་ཏེ་ནེ་བརྒྱ་བྱིན་ནི་ཏེ་ནེ་སུམ་ཅུ་རྩ་གསུམ་མི་ལྷའི་ཡུལ་དུ་ཏེ་ནེ་ང་ཏང་ཅི་མཛད་ཀྱག་ཟེར་ན་མཆོད་པའི་རྟེན་དུ་གདན་དྲངས་ཏེ་ད་རེ་གདན་དྲངས་ན་ཏེ་རེ་ཏེ་ནེ་བཞུགས་ཏེ་ཏེ་ནེ་ན་བཟའི་དུས་སྟོན་མཛད་དེ་ཏེ་ཟུག་ན་བཟའ་ད་ད་རེ་ཅི་མཛད་ཀྱག་ཟེར་ན་གཞོན་ནུ་དོན་གྲུབ་པ་ད་སྐུ་བ་ཏེ་ནེ་ན་བཟའ་དང་རྒྱན་ཆ་དང་མི་འདྲ་ཧ་ལས་ཤེས་ད་བསྣམས་ཏེ་ཡོད་ཀྱག་པ་ལེ། འོ་ཏེ་ཞུ་ནོག་ཏེ་ནེ། ཏེ་ནེ་ཏེ་རུ་བ་ང་ཏང་ཅི་མཛད་ཀྱག་ཟེར་ན་དག་ས་ན་བཟའི་དུས་སྟོན་མཛད་དེ་ད་ན་བཟའ་ཞུ་ནོག་པ། ན་བཟའ་ཞུ་ཅེས་སི་ཏེ་དུས་སྟོན་མཛད་ཅེས་དང་ཏེ་ནེ་ཏེ་རུ་ཏེ་ནེ་གཙུག་ཕུད་འདོར་བའི་མཆོད་རྟེན་ཟེར་མཁན་དང་ངུར་སྨྲིག་བླངས་པའི་མཆོད་རྟེན་མཛད་དེ་ཏེ་ནེ་ཏེ་ཟུག་ག་སུམ་ཅུ་རྩ་གསུམ་མ་ཏེ་ཟུག་ག་ཡོད་ཀྱག་ཞུ་བ་ནོག་ཧ་ལ་ལེ། ཏེ་ནེ་ཏེ་ན་ཙོགས་ལ་བདུན་པ་ཏེ་ནེ་ལོགས་ཏེ་རྒྱན་ཆ་ཚང་མ་ཏེ་ནེ་ལོགས་ཏེ་ཁོང་ང་ད་ཡོད་ཀྱག་པ་དག་ས་ང་ཏང་གཞོན་ནུ་དོན་གྲུབ་པའི་རྒྱན་ཆ་ཚང་མ་ལོགས་ཏེ་ཏེ་ནེ་བདུན་པ་དང་མཉམ་པོ་ལོགས་ཏེ་ཕེབས་ཏེ་ཏེ་རུ་ཏེ་ནེ་བདུན་པའི་ཏེ་ནེ་ཕྱིར་ལོག་པའི་མཆོད་རྟེན་མཛད་དེ་ད་དག་ས་ང་ཏང་རྒྱན་ཆ་དང་ན་བཟའ་ཚང་མ་ཡང་ཕལ་ཆེར་ལོགས་ཏེ་སལ་མཁན་ནི་ཏེ་ནེ་མཆོད་རྟེན་གསུམ་བཞུགས་ཏེ་ཟུག་ག་ཡོད་ཀྱག་ཞུ་ནོག། ཏེ་ན་ཙོགས་ལ་ཏེ་ནེ་ཤཱཀྱའི་ཡུལ་ནེ་ཏེ་ནེ་དཔག་ཚད་12་བརྒལ་ཏེ་ཏེ་ནེ་ང་ཏང་ཏེ་ནེ་ད་དུང་ཕ་ཡུལ་དང་ད་ཁོང་རང་ཏེ་ནེ་ཙ་པིག་གངྒཱའི་འགྲམ་ཙོགས་ཤིག་ད་ན་གངྒཱ་བརྒལ་ཏེ་ཧ་ལ་ལེ། ཏེ་ཀ་ནེ་ཁོང་ཀུ་ལེ་ཀུ་ལེ་ཏེ་ནེ་ཤཱཀྱའི་ཡུལ་ནེ་ད་ཤཱཀྱའི་ཡུལ་དག་ས་ང་ཏང་ཅི་ག་ནོག་པ་ལེ་ཀ་པིལ་ཝསྟུ་ནེ་ཁ་ཏང་སྐྱོད་དེ་ཏེ་ནེ་གངྒཱ་བརྒལ་ལ་མཛད་དེ་ཏེ་ནེ་མ་ག་དྷ་ཕེབས་ཀྱག་ཞུ་ནོག། ད་མ་ག་དྷ་དག་ས་ང་ཏང་རྡོ་རྗེ་གདན་ནི་ནོག། སྔན་མ་ཏེ་ནེ་མ་ག་དྷ་བོ་ཏེ་ནེ་བདག་ཉིད་སྔན་མའི་ཏེ་ནེ་ཅི་ག་ཡིན་ནོག་ཞུ་ནོག། ད་དག་ས་ང་ཏང་ཟེར་ན་པ་ཅི་ཞུ་ཆོག་ད་གྲོང་ཁྱེར་རྙིང་པ། ཏེ་ན་ཙོགས་ལ་ཏེ་རེ་བ་ཏེ་ནེ་ལྷའི་དབང་པོ་ཏེ་ནེ་ང་ཏང་ལ་ང་ཏང་དང་ཏེ་ནེ་དཔལ་གྱིས་ཏེ་ནེ་མ་ནེ་འཁོར་ལོ་བསྒྱུར་བའི་རྒྱལ་སྲིད་ཚང་མ་སྤང་མཛད་དེ་བདེན་པའི་ད་བྱང་ཆུབ་སེམས་དཔའ་ཏེ་ནེ་ཅི་ཡོད་ཀྱག་ཟེར་ན་ང་ཏང་དང་ཏེ་ནེ་དཔལ་དང་གཟི་བརྗིད་དང་ད་པ་རྒྱལ་པོའི་སྲས་སྐྱོད་པ་སང་ཏེ་ཚང་མ་ཕང་མཛད་དེ་ད་ཁོ་རང་མ་ནེ་ཕུན་སུམ་ཚོགས་ཏེ་ཡོད་ཀྱག་པ་ལེ། ཏེ་ཚང་མ་ཕང་མཛད་དེ་ཏེ་ནེ་ཏེ་མ་ཚད་པའི་ཁོང་འཁོར་ལོ་བསྒྱུར་བའི་རྒྱལ་པོ་གྱུར་ཅེས་ལའང་ང་ལ་ལུང་བསྟན་ན་མེད། ཏེ་ཚང་མ་ཕང་མཛད་དེ་ཏེ་ནེ་རྒྱལ་སྲིད་སྤངས་ཏེ་ཏེ་ནེ་རབ་ཏུ་བྱུང་བའི་ཏེ་ནེ་མཛད་པ་འོ་ཏེ་ཡིན་ནོག་ཞུ་བ་ནོག། འོ་ད་ཏེ་ཀ་ནེ་ཏེ་ནེ་རྒྱལ་སྲས་གཞོན་ནུ་དོན་གྲུབ་ཏེ་ནེ་ཡངས་པ་ཅན་དུ་ད་དང་པོ་དང་པོ་ཏེ་ནེ་ཡངས་པ་ཅན་དུ་ཕེབས་ཏེ་ཏེ་ནེ་སྒྱུ་རྩལ་ཤེས་པའི་ཏེ་ནེ་ཕྲུ་གུ་ཏེ་ནེ་བུ་ཏེ་ནེ་རིང་འཕུར་ཞུ་མཁན་ཡོད་ཀྱག། ཁོང་གི་ཀ་ནེ་ཏེ་ནེ་ཕྱི་རོལ་པའི་ཏེ་ནེ་སྟོན་པ་ཞིག་གི་སློབ་མ་300་ལ་ཧ་ལ་ལེ། ཏེ་ནེ་ཁོང་ངི་ཏེ་ནེ་ཅི་ཡང་མེད་པའི་ཏེ་ནེ་སྐྱེ་མཆེད་ཞུ་མཁན་པོ་ཏེ་ནེ་གསུང་ང་མཛད་དེ་ཏེ་ཁོང་ནེ་དྲུང་ནེ་ཏེ་ནེ་ཅི་ག་མཛད་ཀྱག་ཟེར་ནོག། ད་ནི་དྲུང་ང་བཞུགས་ཏེ་ཏེ་ནེ་སློབ་མའི་གྲལ་དུ་བཞུགས་ཀྱག་ཞུ་ནོག། ད་ཅི་ཡང་མེད་པའི་སྐྱེ་མཆེད་ཞུ་མཁན་པོ་ཡང་ད་དག་ས་ང་ཏང་ཕྱི་རོལ་པའི་གསུང་ཚུལ་ལས་ཏེ་ནེ་ཡང་ང་ཏང་ཏེ་དུས་སུ་ཏེ་ནེ་ད་རུང་ནང་པའི་ཅི་ག་མེད་པ་སང་ཕྱི་རོལ་པའི་ཏེ་ནེ་སྐྱེ་མཆེད་ཆད་པའི་དྲུང་ནེ་ཏེ་ནེ་བྱོན་ཏེ་རུ་ཕེབས་ས་མཛད་དེ་ཏེ་ནེ་སློབ་མའི་གྲལ་ལ་བཞུགས་ཏེ་ཏེ་ཚང་མ་བསླབ་པ་མཛད་དེ་ཐུགས་སུ་ཆུད་ཀྱག་ཞུ་ནོག། ད་ལེ་རིག་བྱེད་ཚར་ལ་ཏེ་ནེ་ཏེ་ཙམ་གྱིས་མ་ཚིམས་པར་ཏེ་ནེ་ཏེ་ལ་ལྷག་པའི་ཏེ་ནེ་སྙིང་པོ་ཞིག་ལེན་རྒྱུ་ཞིག་ཡོད། ད་རུང་ཡོད་ཅེས་འདུག། དེ་ཚང་མ་བཙལ་ཡིན་ཐུགས་ལ་དགོངས་ཏེ་དེ་ནས་མ་ག་དྷར་ཧ་ལ་དེ་ནས་རིའི་སྐྱ་བོ་དང་དེ་ནས་ཆུ་དྲོད་བུམ་པ་ཅན་གྱི་སྒོ་བརྒྱུད་དེ་དེ་ནས་རྒྱལ་པོའི་ཁབ་ཀྱི་གྲོང་ཁྱེར་དུ་ཕེབས་ཏེ་གྲོང་ཁྱེར་དེའི་དེ་ནས་ང་དང་དད་ལྡན་སྐྱེ་བོ་རྣམས་དང་དེ་ནས་རྒྱལ་པོ་གཟུགས་ཅན་སྙིང་པོས་དེ་ནས་མ་ནས་མི་ཕྱེད་པའི་དད་པ་དང་བཅས་ཏེ་དེ་ནས་རྒྱལ་སྲས་ལ་ད་ཉེ་རང་བདེན་པའི་དེ་རྒྱལ་པོའི་སྲས་ཤིག་ཡིན་ནོག། ད་ཉེ་རང་དེ་ནས་གཞོན་ནུ་དོན་གྲུབ་པའི་གཟུགས་ཀྱི་གཟུགས་བ་དེ་ནས་པད་ཕེབས་ཏེ་འདུག། ད་མ་ནས་པད་མཁར་ཚང་མ་ཕང་མཛད་དེ་ཕེབས་ཏེ་འདུག་མོལ་པ་སང་དེ་ནས་རྒྱལ་པོ་གཟུགས་ཅན་སྙིང་པོས་ཁོང་བ་དེ་ནས་མ་ནས་རྒྱལ་ཕྲན་བེད་པོ་མ་ནས་ཕུལ་ཡིན་མོལ་ལ་ཅིག་ནང་དེ་ནས་ཁོང་ནས་དེ་ང་མི་དགོས་མོལ་ཀ་ཧ་ལ་ཕུལ་གྱི། དེ་ནས་མ་ནི་བདག་གི་སྤྲོ་དེ་ནས་ཨི་ཀ་བཞུགས་མོལ་ཀྱག་པ། ད་དེ་བ་ལན་དུ་དེ་ནས་གཞོན་ནུ་དོན་གྲུབ་པས་དེ་ནས་རྩེ་མོ་སྣ་ཚོགས་ཡངས་པ་བསྒྱུར་བ་ཡི། ལྷུན་པོ་གངས་ཚང་རླུང་གིས་བསྐྱོད་སྲིད་ཀྱི། ང་ཡི་བློ་ནི་ཐར་པ་ལ་བརྟེན་པ། འདོད་པའི་ཤུགས་ཀྱིས་བསྐྱོད་པར་མི་ནུས་ཟེར་ཏེ་ཉེ་རང་ཙམ་ཞིག་དེ་ནས་ངའི་དེ་ནས་ད་བདེན་པ་ད་ཐུགས་བསམ་ཙོགས་པོ་དེ་ནས་བདེན་པ་ད་སངས་རྒྱས་ཁོ་རང་བཙལ་ཅེས་སི་ང་ཅི་ག་ཕི་ཡ་ཕེབས་ཏེ་ཡིན། དེ་ནས་མ་ནི་ལྷུན་པོ་གངས་ཅན་འོ་ད་དག་ས་ང་ད་རི་མཐོན་པོ་མཐོན་པོ་ཚང་མ་ལྷུང་སྤེ་པ་ལོག་ཉན་ཡིན་འགུལ་ཉན་ཡིན་པ་ཡིན་ན་ངའི་བློ་བོ་ངའི་བསམ་པའོ་དེ་ནས་ཐར་པ་སངས་རྒྱས་ཀྱི་གོ་འཕང་ཐོབ་ཅེས་པོ་ར་བརྟེན་ཏེ་དེ་ནས་ཉེ་རང་ཙམ་ཞིག་འདོད་པ་ནང་ང་ད་ཅི་ག་སལ་ནང་དེ་ནས་ང་དེ་བས་ཅང་ཅི་ག་ཆ་ཅེས་མི་རག་མོལ་ཏེ་དེས་དེ་ནི་ང་ཅང་ངའི་སེམས་མེད་ཀ་ཁྱད་ལེབ་ཅེས་མེད་ནོག་མོལ་ཏེ་དེ་ནི་རྒྱལ་སྲིད་དེ་མ་ནི་དག་ས་ང་དང་རྒྱལ་པོ་གཟུགས་ཅན་སྙིང་པོས་དེ་ནི་རྒྱལ་སྲིད་ཕེད་པོ་ཕུལ་ཡིན་མོལ་ཏེ་དེ་འོན་མ་བཞེས་པར་དེ་ནི་རེངས་བྱེད་ཀྱི་བུ་ལྷག་སྤྱོད་ཞུ་མཁན་ཅིག་ཡོད་ཀྱག་ཧ་ལ་ལེ། རེངས་བྱེད་ཀྱི་བུ་ལྷག་སྤྱོད་ཞུ་མཁན་པོ་གི་ནི་ལོ་མ་700་དེ་ནི་སྲིད་རྩེ་དེ་ནི་སེམས་ཆད་པའི་སློབ་མའི་གྲལ་དུ་ཧ་ལ་ལེ། ད་མ་ནི་ཨི་མཐོན་པོ་ཞིག་ཡིན་ནོག། ད་ཡུལ་ང་དང་མ་ནི་བ་སྲིད་རྩེ་ཞུ་ན་ད་ང་དང་འདོད་ཁམས་གཟུགས་པ་གཟུགས་མེད་ཁམས་མི་དེ་ནི་པ་ད་ཐ་མ་ཐ་མ་ཧ་ལ་སྲིད་རྩེ་ཞུ་ན་སྲིད་པའི་རྩེ་བར་དུ་བཞུགས་ན་རྐང་མ་ནི་རྐང་ལག་ང་དང་ཙམ་ཞིག་དེ་ནི་ལབ་ཐུགས་སུ་ཆུད་ཀྱང་འདི་ད་རུང་དེ་ནི་དེ་བས་ང་བདེན་པའི་ད་མ་ནི་ཐུགས་ས་མེད་ན་ད་རུང་ང་མ་ནི་མ་ཚིམ་ས་རག་ཐུགས་ལ་དགོངས་ཏེ་དེ་ནི་དྲང་སྲོང་དཀའ་ཐུབ་ལ་དེ་ནི་གནས་པ་བདག་གི་ད་དྲང་སྲོང་ཚང་མ་དེ་ནི་དཀའ་ཐུབ་པ་དག་ས་ང་ད་ཟེར་ན་བདེན་པའི་པ་ད་ཏིང་ངེ་འཛིན་ལ་བཞུགས་ཏེ་དཀའ་ཐུབ་པ་འོ་ད་བདེན་པའི་དེ་ཚང་མ་ཅིག་ག་མཛད་དེ་དེ་བས་ན་ཚིམ་ས་མ་མཛད་ད། དེ་ནས་ཁོང་བྱང་ཆུབ་སེམས་དཔའ་དེ་ནས་རྒྱལ་སྲས་གཞོན་ནུ་དོན་གྲུབ་དེ་ནས་ད་ཡབ་རྒྱལ་པོ་བཟའ་ཚང་དེ་ཐུགས་ལ་དགོངས་ཀྱག་པ། གཞོན་ནུ་དོན་གྲུབ་པས་ན་གཞོན་ནུ་དོན་གྲུབ་པ་ནི་དེ་ནས་བདེན་པའི་ད་ཅང་འཁོར་གཡོག་དང་དེ་ཟུག་ཅང་མེད་པ་ད་འོ་བརྒྱལ་ནགས་བཞོ་འགྲོ་དེ་ས་ན་མཛད་ཀྱག་པ། ཁོང་རང་གཅིག་པོ་དེ་ཟུག་ག་ཕེབས་འདུག་མོལ་བ་ཅིག་ན་དེ་ནས་མ་ནས་འཁོར་མ་མང་པོ་ཞིག་དེ་ནས་ཡབ་རྒྱལ་པོ་བཟའ་ཚང་དེ་སན་ཏེ་དེ་ནས་གཡོག་པོ་300་དང་དེ་ནས་སྐྱེ་དགུའི་བདག་མོ་ཞུས་ཏེ་ད་ཁོང་ལ་དེ་ནས་འདོན་ཐང་དང་དེ་གཟིགས་མཁན་ནི་དེ་ནས་འཁོར་མ་ནས་200་ཙམ་ཅིག་ཀྲོ་ཀྲོལ་ང་དང་ཨི་ཟུ་བ་སྡོམ་བཏང་ན་མ་ནས་500་ཙོགས་ཤིག་ག་ལ་མཛད་ཀྱག་ཞུ་རུ་བ། འོ་ད་དེ་ཚང་མ་དེ་ནས་བདེན་པའི་བོ་ར་མ་མཛད་ཀྱག་ཞུ་རུ། དེ་ནང་ནའང་དེ་ནས་བདེན་པ་དག་དག་ས་ང་དང་ཀོན་ཤིས་ཀོ་དེ་ནི་ཡ། དེ་ནས་རྟ་ཐུལ་རླངས་པ་མིང་ཆེན་ཞུས་ཏེ་དག་ས་ང་དང་དགེ་སློང་ལྔ་སྡེ་ཡོད་དེ་ནོག་པ་ལེ། བཟང་ལྡན་རྣམས་དེ་ནས་འཁོར་ལྔ། དེ་ནས་འཁོར་ལྔ་སྡེ་མ་གཏོགས་གཞན་ཚང་མ་དེ་ནས་རང་ཡུལ་ལ་ཡང་ལོག་སྟེ་ལམ་བཅུག་ག་མཛད་པིན་མོལ་འདུག་ག། འོ་ད་དེ་ནས་འཁོར་ཨི་ལྔ་པོ་ནི་དེ་ནས་ཅི་བོ་ར་མཛད་ཀྱག་ཟེར་ན་སྔོན་མ་སྔོན་མ་དེ་ནས་སྟོན་པ་བཅོམ་ལྡན་འདས་ད་བདེན་པའི་དེ་ནས་ང་དང་དག་ས་ང་དང་བཅོམ་ལྡན་འདས་སི་དེ་ནས་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་པ་དེ་ནས་མཛད་པའི་དུས་སུ། དེ་ནས་དེ་ཟ་ནས་དེ་ནས་སྟག་མོ་ཧ་ལ་ལེ། སྟག་མོ་དེ་ནས་ལྟོགས་ཏེ་དེ་ནས་མ་བུ་རྣམས་ལ་ལུས་ལ་སྦྱིན་པ་སལ་ལ་མཛད་ཀྱག་པ། དེ་སྐབས་ལ་དེ་ནས་འོ་དེ་སྟག་ཀུན་ནི་དེ་ནས་བདེན་པའི་ད་པ་དག་ས་ང་དང་སྟག་ཕྲུག་ཀུན་ཧ་ལ་ལེ། དེ་ནས་པ་ཤ་དང་ད་སྟག་མོ་དང་དེ་ཚང་མས་དེ་ནས་ཁོང་ངི་སྐུ་ལུས་དེ་བཟོ་བ་པ་དེ་བཟོ་སྐྱག་པ་ལེ། དེ་དུས་སུ་དེ་ནས་ཁོང་དག་ས་ང་དང་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་པོ་དེ་ནས་སྐུ་ཚེ་སྔོན་མ་སྔོན་མའི་དེ་ནས་བསླབ་པ་དག་ས་ང་དང་ད་ཅི་ག་མཛད་དེ་དུས་ལ་དག་ས་ཚོགས་བསོད་ནམས་ད་ཚོགས་བསགས་པའི་དུས་སུ་འོ་ད་དེ་སྟག་མོ་རྣམས་ཀྱིས་དེ་ནས་བདེན་པའི་པ་དེ་བཟོ་བ། ཨི་དག་ས་ངའི་ཤ་ཟ་མཁན་པོ་དེ་ནས་ལྟོས་གསུང་ང་མཛད་ཀྱག་པ། ད་སྟག་མོ་ལུས་སྦྱིན་ནི་ཡང་རྣམ་ཐར་མ་ནི་ཆེན་མོ་དེ་ནོག། ངས་བསྡུས་བསྡུས་ཙོགས་ཤིག་ཡི་ག་ཞུས་བཏང་སྟེ། འོ་ད་དེ་དུས་སུ་དེ་ནས་ཁྲག་འཐུང་ང་མཛད་ད་ཅིག་ཤ་ཚང་མ་ཟ་ཅིག་ན་འོ་ན་ང་དེ་ནས་སངས་རྒྱས་ཏེ་དེ་ནས་འཁོར་གྱི་ཐོག་མ་དེ་ནས་ངའི་གསུང་པོ་ཚང་མ་ཁོང་ལ་དག་ས་ངའི་ཤ་ཟ་ནང་བཞིན་ཁྲག་འཐུང་ང་ནང་བཞིན་དེ་ནས་གསུང་ངི་བདུད་རྩི་པ་ལྷག་མ་མེད་པ་ཁོང་ལ་དེ་ནས་ཚིམ་ཞིག་མོལ་མཁན་ནང་བཞིན་ཅིག་དེ་ནས་འོ་དེ་དགེ་སློང་ལྔ་སྡེའང་དེ་ནས་དེ་ཟུག་འོ་དེ་སྟག་དང་། ཅིག་གི་ཡིན་མོལ་ཏེ་ད་ང་ན་ཚེ་སྔོན་མ་སྔོན་མའི་ཏེ་ནེ་ཅིག་ག་མཛད་དེ་དུག་ད། འོ་ད་ཏེ་འོ་ཏེ་ནེ་འོ་ད་ཏེ་ཚང་མ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་འོ་ད་དག་ས་གཞོན་ནུ་དོན་གྲུབ་ད་དགེ་སློང་ལྔ་སྡེ་དང་ད་ཏེ་ཟ་ནེ་ད་ཨི་ཟུག་ག་ད་ང་ཏང་ཞུ་ན་ས་དུ་ཙོགས་ལ་ལྔ་བཞུགས་ཏེ་ཡོད་ཀག་པ། ད་འོ་ཏེ་བོ་དང་མཉམ་དུ་མ་གཏོགས་ཁོང་དང་མཉམ་དུ་བཞུགས་ཤེས་མ་གཏོགས་པའི་ཏེ་ནེ་གཞན་ང་ཏང་འཁོར་གཡོག་ཚང་མ་ཡང་ལོག་སྟེ་ཕོ་བྲང་ང་ཏེ་ནེ་ལོག་སྟེ་རང་རང་ཡུལ་ལ་ལམ་བཅུག་ག་མཛད་པིན་མོལ་དུག་པ། འོ་ད་ཨི་བོ་ཏེ་ནེ་གཞོན་ནུ་དོན་གྲུབ་པའི་ཏེ་ནེ་ང་ཏང་ད་ཅི་ཨིན་ཀྱག་ཟེར་ན་ད་འཁོར་བའི་སྲིད་པ་པ་གཞན་དག་ལོག་སྟེ་ཏེ་ནེ་རབ་ཏུ་བྱུང་བའི་མཛད་པ་བོ་འོ་ཙམ་ཞིག་ཨིན་ཀྱག། ད་ཏེའི་སྟེང་ནེ་ཏེ་ནེ་དཀའ་བ་སྤྱད་པའི་མཛད་པ་བོ་ཡོང་ཅེས་ཨིན་ནོག། ད་ཨིན་ན་ཡང་བདེན་པའི་ད་མ་ནེ་ཏེ་ནེ་ད་མཛད་པ་རྣམ་ཐར་མ་རྒྱས་པ་ཡོད་ཀྱག། ད་ཡུལ་ངེ་མདོར་བསྡུས་ཙོགས་ཤིག་ཞུ་ཨིན་སོང་སྟེ་ཨི་ཙམ་ཞིག་ཨིན། ཏེ་ནེ་ཡང་ཐུགས་ཕན་གསོ་བའི་རེ་བ་ཨིན། ཇུ་ལེ། ཐུགས་རྗེ་ཆེ།